ଆର୍ ଆଖି ନାଇଁ ଝୁମୁରା, ହେତାକେ ଲାଗେ ନୋରା ନୋରା, କାଁ ଲାଗେ ନୋରା ନୋରା, ଲାଗେ ନୋରା ନୋରା। ଆର୍ ଆଖି ନାଇଁ ଝୁମୁରା, ଲାଗେ ନୋରା ନୋରା, କାଁ ଲାଗେ ନୋରା ନୋରା, ଲାଗ୍ସି ନୋରା ନୋରା। ବାବୁରେ, ହେ ବୁଦ୍ଧି ନାଇଁ ତ ଦିଶୁଛେ ରେ, ହେ ତାର ଚନ୍ଦର ବଦନ ଝୁଲୁଛେ। ଏ ବୁଦ୍ଧି ନାଇଁ ତ ଦିଶୁଛେ ଗୋ, ହେ ଚନ୍ଦର ବଦନଟା ଝୁଲୁଛେ। ଏ ମୋର୍ ମାର୍ ପାଏ କରୁଛେ, ଝାଲେଇ ଦେଉଛେ ଗୋ, ରାଧାର ଚନ୍ଦର ବଦନ ଝୁଲୁଛେ। ମୋର୍ ମାର୍ ପାଏ କରୁଛେ, ଝାଲେଇ ଦେଉଛେ ଗୋ, ରାଧାର ଚନ୍ଦର ବଦନ ଝୁଲୁଛେ। ଆଖି ନାଇଁ ଝୁମୁରା, ଲାଗେ ନୋରା ନୋରା, କାଁ ଲାଗେ ନୋରା ନୋରା, ଲାଗେ ନୋରା ନୋରା। ଆଖି ନାଇଁ ଝୁମୁରା, ଲାଗେ ନୋରା ନୋରା, କାଁ ଲାଗେ ନୋରା ନୋରା, ଲାଗେ ନୋରା ନୋରା। ଏ ବୁଦ୍ଧି ନାଇଁ ତ ଦିଶୁଛେ ରେ, ଚନ୍ଦର ବଦନ ଝୁଲୁଛେ। ମୋର୍ ମାର୍ ପାଏ କରୁଛେ, ଝାଲେଇ ଦେଉଛେ ଗୋ, ହେ ତାର ଚନ୍ଦର ବଦନ ଝୁଲୁଛେ। ସଖା, ହେ କାଣା ହେଇଛେ ଜାନିଛ? ହେ ଗାଁର୍ ଗୁନିଆ ବଏଲା ଇଟା ପଙ୍ଗା ନଶା ହେଇଛେ। ଆର୍ ବୈଦ୍‌କେ ଦେଖାନୁ ଇଟା ମ୍ୟାଲେରିଆ ବଢ଼ିଛେ। ହେ ଗାଁର୍ ଗୁନିଆ ବଏଲା ଇଟା ପଙ୍ଗା ନଶା ହେଇଛେ। ଆର୍ ବୈଦ୍‌କେ ଦେଖାନୁ ଇଟା ମ୍ୟାଲେରିଆ ବଢ଼ିଛେ। ବାବୁରେ, ସଖା, ଆମର ଗାଁରେ ଗୁନିଆଟେ ଅଛେ ଯେ କାଁ ବଏଲେ ଜାନିଛ? ବାବୁରେ, ଇଟା ପଙ୍ଗା ନଶା କରିଛନ୍ ବଏଲେ। ହେଲେ ବୈଦ୍ ଗୁଟେକେ ଯେନ୍ତା ଦେଖାନୁ, ହେ ବୈଦ୍ କାଁ ବଏଲେ, ହଁ। ଗୁଣିଆଟେ ଅଛେ ତୁମର ଗାଁରେ? କାଁଟେ ଅଛେ? ଆମର ଗାଁରେ ଗୁନିଆଟେ ଅଛେ ଜାନି କେ? ଗୁଣିଆଟେ? ହଁ, ଗୁନିଆଟେ ଅଛେ ହୋ। ଓହୋ। ଯେ ଦେଖାଲେ ମରମା ଯେ ଇଟା ପଙ୍ଗା ନଶା କରିଛନ୍ ବଏଲେ। ଓଏ ହୋଏ। ହେଲେ ବୈଦ୍‌କେ ଦେଖାନୁ ଯେ କାଁ ବଏଲା ଜାନିଛ? ବୈଦ୍ କାଁ ବଏଲା? ଇଟା ହେମଲିଆ ବେମାର ହେଇଯାଇଛେ ବଏଲା। କାଁ ବେମାର? ହେମଲିଆ ବେମାର। ମ୍ୟାଲେରିଆ ବଏଲା ହୋ। ଓ, ଛୁଆ ଲୋକଟା ମ୍ୟାଲେରିଆ କି ହେମଲିଆ ଯେ। ତମେ ପାଗଲ ହେଇଗଲନ। ଏ ଗାଁର୍ ଗୁନିଆ ବଏଲା ଇଟା ପଙ୍ଗା ନଶା ହେଇଛେ। ଏ ବୈଦ୍‌କେ ଦେଖାନୁ ଇଟା ମ୍ୟାଲେରିଆ ବଢ଼ିଛେ। ଏ ଗାଁର୍ ଗୁନିଆ ବଏଲା ଇଟା ପଙ୍ଗା ନଶା ହେଇଛେ। ଆର୍ ବୈଦ୍‌କେ ଦେଖାନୁ ଇଟା ମ୍ୟାଲେରିଆ ବଢ଼ିଛେ। ଆର୍ କେନକେ ଯିମି କାଣା କରମି, କେନକେ ଯିମି କାଣା କରମି, କେନକେ ଯିମି କାଣା କରମି, କେନକେ ଯିମି କାଣା କରମି। ଆରେ କେନକେ ଯିମି କାଣା କରମି, କେନକେ ଯିମି କାଣା କରମି। ଆରେ କେନକେ ଯିମି କାଣା କରମି, କେନକେ ଯିମି କାଣା କରମି। ବାବୁରେ, ଆରେ କେନକେ ଯିମି କାଣା କରମି, ହେ କେନକେ ଯିମି କାଣା କରମି, ଆରେ କେନକେ ଯିମି କାଣା କରମି, କେନକେ ଯିମି କାଣା କରମି। ଆରେ ରେ! ଏ ନାଇଁ ତ ଦିଶୁଛେ ଗୋ, ଚନ୍ଦର ବଦନ ଝୁଲୁଛେ। ହେ ମନ ମାଥାଏ କରୁଛେ, ଜାନି ଦେଉଛେ ଗୋ, ରାଧା ଚନ୍ଦର ବଦନ ଝୁଲୁଛେ ଗୋ, ମୋଡ଼ ମାର ଫାଏ କରୁଛେ। ତ ସଖା, ସେ ମାଇ ଘରକେ କେନ୍ତା କଲେ ପାଏମା ରେ ବିଲା? ଧୀରେ ଧୀରେ କରି ଯିମା, ଧୀରେ ଧୀରେ କରି ଯିମା। ସେ ମୋର ଚନ୍ଦ୍ରବଦନୀ, ସେ ମୋର ଗେହ୍ଲେଇ ରାନୀ, ସେ ମୋର ଲିପଷ୍ଟିକ ମାଖି, ସେ ମୋର ନଥ ପିନ୍ଧିକେ। ହଁ। କେନ୍ତା କଲେ ପାଏମା ତୁମେ ସୁବୈୟା ଡିଗର? ଧୀରେ ଧୀରେ କରି ଯିମା ବେଲେ ପାଇ ପାରମା। ଧୀରେ ଧୀରେ କରି ଗଲେ ପାଇ ପାରମା। ହଁ, ହରବର ହେଲେ ନା ହୁଏ। ହରବର ହେଲେ ନାଇଁ ପାଇ ପାର। ଧୀର ପର ପଥର କାଟେ, ହରବର ହେଲେ ଆଣ୍ଠୁ ପାଟେ ବୋଲଛେ। ଓ, ଧୀର ପେନ ପଥର କାଟେ। ହରବର ହେଲେ ଆଣ୍ଠୁ ପାଟେ। ବେଲେ ଧୀର ସ୍ଥିରରେ ଡାକି ପାରଲେ ଆସବେ। ହଏ, ହଏ। ତ କାହାକେ ଡାକଲେ ପାଇ ପାରମା ମାଇ ଘରକେ? ଆମେ ସେ ଦୂତୀକେ ଡାକମା। ହେ, ଦୂତୀକେ ଡାକଲେ ପାଇ ପାରମା? ହଏ। ହୋ, ସେ ଉଧବର ମାକେ ବୋଲୁଛ? ଉଧବର ମାକେ। ହେ, ବୁଢ଼ା ବୁଢ଼ୀ ଲୋକକେ ଅନ୍ଧାର ରାତି ଡାକବ ଯେ କେନ୍ତା କରି କାମ ହେଇ ପାରବା? ଏ ସବୁ ଜାନିଛନ୍। ହେ, ଉଧବର ମାକେ ଡାକଲେ କାମ ନି ବାଜେ ଆମକୁ। ଏମାନେ ପାଇ ପାରବେ, ଖବର ପାଇବେ। ଓ, ବୁଢ଼ା ବୁଢ଼ୀ ହେଲେ ବି ଡାକି ଦେଖମା ତ ବୋଲଛୁ ତ? ହଏ। ମା ବୁଢ଼ୀ ଏ। ଛାଡ଼ି ଦେ। ତାହେଲେ। ହଁ। ଆରେ ଛୁଆ ଦିନୁ ମୁଇଁ ରସିଆ ପିଲାରେ, ଦେଖି ରସି ଗଲି ଜନେକେ। ଆରେ ଛୁଆ ଦିନୁ ମୁଇଁ ରସିଆ ପିଲାରେ, ଆରେ ଦେଖି ରସି ଗଲି ଜନେକେ। ମା ବୁଢ଼ୀ ଏ, ସେ ମୋର ଦାଦାମାନେ ଆସିକି ଯେ ଭାରତ ମାତାର ଅର୍ପଣ କରିଛନ୍ତି, ତାଙ୍କର ଚଲା ବାଟରେ ପୁଷ୍ପବୃଷ୍ଟି ଲାଗନି କେବା। ଆହୁ ବାରେ, ଆହୁ ବାରେ। ସଖା ହୋ। ଆରେ ଛୁଆ ଦିନୁ ମୁଇଁ ରସିଆ ପିଲାରେ, ଦେଖି ରସି ଗଲି ଜନେକେ। ଏ ଛୁଆ ଦିନୁ ମୁଇଁ ରସିଆ ପିଲାରେ, ଦେଖି ରସି ଗଲି ଜନେକେ। ଆସ ଦୂତୀ ରସବତୀ ଗୋ, ଆସ ଆନି ଦେବ ରାନୀକେ। ଆସ ଦୂତୀ ରସବତୀ ଗୋ, ଆସ ଆନି ଦେବ ରାନୀକେ। ମା ବୁଢ଼ୀ ଏ, କେନ୍ତା ହେଇଛେ ପରେ ଜାଣିଛ? କାଣା ହେଇଛେ? ତାରେ ଗୋରିଆ ଗୋରିଆ ଫୁଲକା ଗାଲ, ହେ ଦୂତୀ ଗୋ ଦୁର୍ଭେ ଉଠେ ବାରି, ହେ ସୁନା ଗୋ ଦୁର୍ଭେ ଉଠେ ବାରି। ମା ବୁଢ଼ୀ ଏ, ସେ ଆମର କାକା ଗୋଟେ ଆସିକି ଯେ ଭାରତ ମାତାର ଅର୍ପଣ କରିଛନ୍ତି। ତାଙ୍କର ଚଲା ବାଟରେ ପୁଷ୍ପବୃଷ୍ଟି ଲାଗନି କେବା। ହରି ବୋଲ। ସେ ଆମର ଆଉ ଜଣେ ବାପା ଆସିକି ଯେ ଭାରତ ମାତାର ଅର୍ପଣ କରିଛନ୍ତି। ହରି ବୋଲ। ସେ ଦକ୍ଷିଣ କାଳୀ ମା ଘଣ୍ଟ ଘୋଡ଼େଇ ରଖିଥାନ୍ତୁ ଲାଗନି କେବା। ହରି ବୋଲ। ଆହୁ ବାରେ। ହରି ବୋଲ। ଆହୁ ବାରେ। ହରି ବୋଲ। ମା ବୁଢ଼ୀ ଏ, ହେ ତାରେ ଗୋରିଆ ଗୋରିଆ ଫୁଲକା ଗାଲ, ହେ ଦୂତୀ ଗୋ ଦୁର୍ଭେ ଉଠେ ବାରି, ହେ ସୁନାରେ ଦୁର୍ଭେ ଉଠେ ବାରି। ଆରେ ଛୁଆ ଦିନୁ ତାକେ ଭଲ ପାଇଥିନି, ଗଲା ନକେ ମତେ ଭୁଲି। ଆରେ ଛୁଆ ଦିନୁ ତାକେ ଭଲ ପାଇଥିନି, ଗଲା ନକେ ମତେ ଭୁଲି। ହେ ତାର କଲି କଥା ସୋର ପଡୁଛେ ରେ, କଲି କଥା ସୋର ପଡୁଛେ ରେ, କଲି କଥା ସୋର ପଡୁଛେ। ହେ ଦୂତୀ ଗୋ ହେତେଇ ଦେଲେ ରାତିକେ, ହେ ଦୂତୀ ଗୋ ହେତେଇ ଦେଲେ ରାତିକେ। ଆସ ଦୂତୀ ରସବତୀ ଗୋ, ଆସ ଆନି ଦେବ ରାନୀକେ। ଆସ ଦୂତୀ ରସବତୀ ଗୋ, ଆସ ଆନି ଦେବ ରାନୀକେ। ବାବୁରେ, ଆରେ ମୁଇଁ ସିନା ତାକେ ଭଲ ପାଉଛେଁ, ହେ ଦୂତୀ ଗୋ ସେ ପାଉଛେ କି ନାଇଁ? ହେ ଧନରେ ସେ ପାଉଛେ କି ନାଇଁ? ଆରେ ହେ ତାର କଥା ଭାବି ଦେଲେ, ହେ ମୁଇଁ ତ ହେଉଛେଁ ହୁରଗନି। ଆରେ ମୁଇଁ ସିନା ତାକେ ଭଲ ପାଉଛେଁ, ହେ ଦୂତୀ ଗୋ ସେ ପାଉଛେ କି ନାଇଁ? ହେ ରାନୀ ଗୋ ସେ ପାଉଛେ କି ନାଇଁ? ଆରେ ହେ ତାର କଥା ଭାବି ଦେଲେ, ହେ ମୁଇଁ ତ ହେଉଛେ ହୁରଗୁନି। ଆରେ ଗୁଲଗୁଲା ରେ। ବାବୁରେ, ଭାଇ ୱାନ୍ ସାଇଡ୍ ଲଭ୍ ବି ତ ହେଇଯାଇଥିବା, ମୋର ଆଡୁ ଖାଲି ୱାନ୍ ସାଇଡ୍ ଲଭ୍ ହେଇଥିବା। ୱାନ୍ ସାଇଡ୍ ନା, ଟୁ ସାଇଡ୍ ଲଭ୍ ହେସି ସଖା। ଓ ଟୁ ସାଇଡ୍ ଲଭ୍ ବି, ୱାନ୍ ସାଇଡ୍ ବି ଥିସି ଲଭ୍ କିନି। ଯେ ମତେ କାହା ହେନ୍ତା ଲାଗ୍ସି, ୱାନ୍ ସାଇଡ୍ ବି ମୋର ଆଡୁ ହେଇଯାଇଛେ କେଁ ବାଗିର୍ ଲାଗ୍ସି। ବାବୁରେ, ଏବେ ତ, ଆରେ ମୁଇଁ ସିନା ତାକେ ଭଲ ପାଉଛେଁ, ହେ ଦୂତୀ ଗୋ ସେ ପାଉଛି କି ନାଇଁ? ହେ ରାନୀ ଗୋ ସେ ପାଉଛି କି ନାଇଁ? ଆରେ ହେ ତାର କଥା ଭାବି ଦେଲେ, ହେ ମୁଇଁ ତ ହେଉଛେଁ ହୁରଗୁନି। ଆରେ ଉଗରେ ବଲେ ନି ପାଇଲେ ଗୋ, ଉଗରେ ବଲେ ନି ପାଇଲେ ଗୋ, ଉଗରେ ବଲେ ନି ପାଇଲେ। ହେ ଦୂତୀ ଗୋ ହାରି ଦେମି ମୋର ଜୀବନକେ। ହେ ଧନ ଗୋ ହାରି ଦେମି ମୋର ଜୀବନକେ। ହେ ସୁନା ରେ ହାରି ଦେମି ମୋର ଜୀବନକେ। ଏ ଧନ ଗୋ ହାରି ଦେମି ମୋର ଜୀବନକେ। ବାବୁରେ, ଆରେ ଉଗରେ ବଲେ ନି ପାଇଲେ ଗୋ, ଉଗରେ ବଲେ ନି ପାଇଲେ ଗୋ, ଉଗରେ ବଲେ ନି ପାଇଲେ। ହେ ଦୂତୀ ଗୋ ହାରି ଦେମି ମୋର ଜୀବନକେ। ହେ ଆସ ଦୂତୀ ରସବତୀ ଗୋ, ଆସ ଦୂତୀ ରସବତୀ ଗୋ, ଆସ ଧନ ରସବତୀ ଗୋ, ଆସ ଆନି ଦେବ ରାନୀକେ। ହେ ତ ସଖା, ଦୂତୀ ଘରେ ଆସୁଛନ୍ କେଁ? ଆବେ, ଆବେ, ଧୀରେ ଧୀରେ କର, ଧୀରେ ଧୀରେ କର। ଆସବେ। ଏନ୍ତା ଗୋଟେ ଡାକଲେ ନି ଆସ। ଟିକେ ଦୁସରା ହିସାବେ ଟିକେ ଯିମା। ଦୂତୀ ଘରକେ ଭଡ଼ ଭଡ଼େ ଗୋଟେ ଡାକବାର ତ ନି ଡାକଲେ କେତେବେଲେ ନି ଆସ। ଭଡ଼ ଭଡ଼େ କରି ଯିମା ବେଲେ ପରେ କେନ୍ ପିଟି ହେଇଯିମା ଆଜି। ଓହୋ, ରସେ ବସେ ଏନ୍ତା ନି ବୋଲ ତ। ବାବୁରେ, ହେ ଆସ, ଆସ ଗୋ। ହେ ଆସ ଗୋ ମୋର ଦୂତୀ ଚତୁରୀ। ଆରେ ନି ଆଇଲେ କଦମ ତଲେ, ହେ ଉଚକି ହେମି ଲାଡ଼େ ଗେଲେ, ହେ ମାଇର୍ ବିନେ ସୁନା ମୁଇଁ ଯିମି ନ ମରି। ଆରେ ନି ଆଇଲେ କଦମ ତଲେ ଗୋ, ହେ ଉଚକି ହେମି ଲାଡ଼େ ଗେଲେ, ହେ ମାଇର୍ ବିନେ ଧନ ମୁଇଁ ଯିମି ନ ମରି। ଆସ, ଆସ ଗୋ, ଆସ। ହେ ଆସ, ଆସ ଗୋ, ଆସ। ହେ ଆସ ଗୋ ମୋର ଦୂତୀ ଚତୁରୀ। ଆରେ ନି ଆଇଲେ କଦମ ତଲେ, ଆରେ ଉଚକି ହେମି ଲାଡ଼େ ଗେଲେ, ହେ ରାଧାର ବିନେ ସୁନା ମୁଇଁ ଯିମି ନ ମରି। ନି ଆଇଲେ କଦମ ତଲେ, ହେ ଉଚକି ହେମି ଲାଡ଼େ ଗେଲେ, ହେ ମାଇର୍ ବିନେ ଧନ ମୁଇଁ ଯିମି ନ ମରି। ହେ ବାବୁରେ, ଆରେ ଚନ୍ଦର ବଦନୀ। ହେତା ଠରାନ ରାଥି ଗୋ, ମୁଇଁ ଫସି ତ ଗନି। ଚନ୍ଦର ବଦନି, ହେତଲେ କାମ ଭନି, ହେତା ଠରାନ ରାଥି ଗୋ, ମୁଇଁ ଫସି ତ ଗନି। ଆସ ଆସ ଗୋ, ଆସ, ଆସ ଆସ ଗୋ, ଆସ ଗୋ ମୋ ଦୁତି ଚତୁରୀ। ସଖା, ଦୁତି ଘରେ ଆସୁଛନ୍ ତ ପିଲା। କେନ୍ ଦେଖ ତ। ହଁ, ଦେଖ, ଆସିଲେନ। ଆଗୋ ସଜନୀ, ଇଆଡ଼େ ଆସ। ଆଗୋ ଦୁତି ନାଇଁ ରେ। ଆରେ, ମୁଇଁ ଭାବଲେ ମୋର୍ ମାଇକେ ଦେଖିନି ଯେ ଯାହାକେ ଦେଖିଲେ ରାଧା ରାଧା ଏନ୍ତା ଲାଗୁଛେ। ତମକୁ ଫେନ୍ କେନ୍ତା ଲାଗୁଛେ? ଆରେ ନି ଆଇଲେ କଦମ ତଲେ, ହେ ଉଚକି ହେମି ଲାଡ଼େ ଗେଲେ, ହେ ମାଇର୍ ବିନା ସୁନା ମୁଇଁ ଯିମି ନ ମରି। ନି ଆଇଲେ କଦମ ତଲେ, ହେ ଉଚକି ହେମି ଲାଡ଼େ ଗେଲେ ଗୋ, ମାଇର୍ ବିନା ସୁନା ମୁଇଁ ଯିମି ନ ମରି। ତ ସଖା, ଦୁତି ଘରେ ଆସୁଛନ୍ କାଁ ରେ ପିଲା? ନି ଆସବା? ହଁ। ବେଲେ କେନ୍ତା କରି ଡାକଲେ ଆସବେ? ବସେ ବସେ ଟିକେ ଡାକମା। ରସେ ବସେ କରି ଡାକଲେ ଆସବେ। ଓଏ! ଏନ୍ତା କରି ଡାକଲେ ନି ଆସ। କେନ୍ତା ବସେ ଡାକମା? କେନ୍ତା କରି ଡାକଲେ ଆସବେ ଜାନଛ? ଆରେ ଧନ ମାଲିକେ ମୋର ଦେଖଲା ଦିନୁ। ହେ ମୋର ରାଧା ମାଇକେ ମୋର ଦେଖଲା ଦିନୁ, ହେ ମୋର ମନେ ସୂତନା ବନା ଗୋ ସୁନା। ହେ ଆସ ଗୋ ମୋର ଦୁତି ନବୀନା। ହେ ଆସ ଗୋ ମୋର ନବ ନବୀନା। ଆଇବେ ତ ପିଲା। ହେ ମୋର ନଥ ପିନ୍ଧିକେ ମୋର ଦେଖଲା ଦିନୁ, ହେ ମୋର ମନେ ସୂତନା ବନା ଗୋ ସୁନା। ହେ ଆସ ଗୋ ମୋର ଦୁତି ନବୀନା। ଆବେ ତ ପିଲା, ଆରେ ଧନ ମାଲିକେ ମୋର ଦେଖଲା ଦିନୁ। ରାଧା ମାଇକେ ମୋର ଦେଖଲା ଦିନୁ। ଏ ମୋର ମନ, ଏ ମୋର ମନ ସୂତନା ବନା ଗୋ ସୁନା। ଆସ ଗୋ ମୋର ଦୁତି ନବୀନା, ଆସ ଗୋ ମୋର ନବ ନବୀନା, ଆସ ଗୋ ମୋର ଦୁତି ନବୀନା। ହେ ବାବୁ ରେ, କେନ୍ତା ହେଇଛେ ବେଲେ ଜାନଛ? କେନ୍ତା ହେଇଛେ? ଆରେ ଡେବିରି ନାକେ ତାର ଗୁନାଟେ ପିନ୍ଧିତେ, ମୁଁ କେନେ ଉଠେ ବେଟି ଗୋ ଦୁତି, ମୁଁ କେନେ ଉଠେ ବେଟି। ଡେବିରି ନାକେ ତାର ଗୁନାଟେ ପିନ୍ଧିତେ, ହେ ତାର ମୁଁ କେନେ ଉଠେ ବେଟି ଗୋ ଦୁତି, ମୁଁ କେନେ ଉଠେ ବେଟି। ଏ ଚମ୍ ଚମ୍ ବାଜୁଥାଏ ଗୁଡ଼ର ପଏଠି, ଏ ମୋର୍ ଧକ୍ ଧକ୍ କରୁଥାଏ ଛାତି ଗୋ ସୁନା, ଧକ୍ ଧକ୍ କରୁଥାଏ ଛାତି। ବାବୁରେ, ଆର୍ ଗୁଟେ କଥା କାଣା ଜାନଛୁ ପିଲା? କାଣା? ହେ ନାକେ ଯେନ୍ ନଥଟେ ପିନ୍ଧତନ୍ କେନେ ସୁନ୍ଦର ଦିଶୁଥାଏ ପୁରା। ଝକ୍ ଝକ୍ କରୁଥିଲା। ଆଚ୍ଛା, ଆଚ୍ଛା। ମାବୁରେ, ଆର୍ କେନ୍ତା ହେଇଥିଲେ ଜାଣିଛ? କହିଦେ, କହିଦେ। ଆରେ କାଣା ମାଖିତା ତାର ଦୁହି ଗୁଟା ଯେ, ବସନା ଯାଏ ଚଉଫଟି ଗୋ ଦୂତୀ, ବସନା ଯାଏ ଚଉଫଟି। ମତେ ଦେଖି କରି ହସି ଦେଲା ବେଲ, ନାଇଁ ପାରୁଛେ ମୁଇଁ ଟାକି ଗୋ ଧନ, ନାଇଁ ପାରୁଛେ ମୁଇଁ ଟାକି। ଏ ସୁନା କି ରୂପା ତାର ଦିତି ଗଠା ଯେ, ଦିତି ଗଠା ଯେ। ଏ ସୁନା କି ରୂପା ତାର ଦିତି ଗଠା ଯେ, ଦିତି ଗଠା ଯେ, ଦିତି ଗଠା ଯେ। ଦେଖି ମନେ ସୀତନା ବନା ଗୋ ସୁନା। ଆସ ଗୋ ମୋର ଦୂତୀ ନବୀନା। ହେ ଆସ ଗୋ ମୋର ନବ ନବୀନା। ଆସ ଗୋ ମୋର, ହେ ଆସ ଗୋ ମୋର ଦୂତୀ ନବୀନା। ତ ସଖା, ଯେତେବେଲେ ରେ ବାବୁ, ହେ ତାର ନାଖେ ଯେନ୍ ଗୁନାଟେ ପିନ୍ଧିଥନ୍, ହେ ଯମୁନା ଘାଟୁ ଯେତେବେଲେ ପାନି ନେଇକରି ଆସୁଥିଲେ, ହେ ଗୁନା ପୁରା ଚକ୍ ଚକ୍ କରୁଥାଏ। ଆର୍ ଗୁଟେ କେନ୍ତା ଲାଗୁଥାଏ ଜାନିଛ? କେନ୍ତା ଲାଗୁଥାଏ? ଏନ୍ତା ଗୋଟେ ଖେଲେ ଆସବେ? ଆସବେ ତ? ଆରେ ପହିଲା ପହିଲା ଡାକୁଥିନି ଯେ, ହେ ଜଲଦି ଆସୁଥିଲ ଗୋ ଦୂତୀ, ହେ ଜଲଦି ଆସୁଥିଲ। ଆରେ ସାଙ୍ଗ ସାଥୀ ମାନେ ଚଲ ଦିଲ, ହେ ହସି ଦେଉଥିଲ ଗୋ ଦୂତୀ, ହେ ହସି ଦେଉଥିଲ। ଇହାଦେ ଗୋରି, ହେ ଯାଇ ଦେଖଲେ, ହେ ପୁରା ଇଗ୍ନୋର ମାଇଲା। ହେ ଯେତେ କଲ୍ କଲେ, ହେ ମେସେଜ କଲେ, ହେ ରିପ୍ଲାଏ ନାଇଁ ଦେଲା। ହେ କାଣା ହେଇଗଲା ଦୂତୀକେ ମୋର୍, ହେ କାଣା ହେଇଗଲା। ପହେଲା ପହେଲା ଡାକୁଥିନି ଯେ, ହେ ଜଲଦି ଆସୁଥିଲା, ହେ ଜଲଦି ଆସୁଥିଲା। ଏ ସାଙ୍ଗ ସାଥୀ ମେଲେ ଚଲା ଦିଲ, ହେ ହସି ଦେଉଥିଲା, ହସି ଦେଉଥିଲ। ଇହାଦେ ଗୋରି ଚାହିଁ ଦେଖଲେ, ହେ ପୁରା ଇଗ୍ନୋର ମାଇଲା। ଯେତେ କଲ୍ ମେସେଜ କଲେ, ହେ ରିପ୍ଲାଏ ନାଇଁ ଦେଲା। ଏ କାଣା ହେଇଗଲା ଦୂତୀକେ ମୋର୍, କାଣା ହେଇଗଲା? ଏ କାଣା ହେଇଗଲା ସଜନୀକେ, କାଣା ହେଇଗଲା? ତ ସଖା, ଯଦି ବି ଦୂତୀ ଘରେ ଆସବେ ବେଲେ ନ ଅଟକେଥିବ, ଆର୍ ତମକୁ ଉପରେ ସେ ଗପ ପୁରା କଲା କେନ ବାବୁ ଘରେ, ସେ ଟିକେ ପିଲା, ସେ ବୁନ୍ଦେ ପିଲା ଘରେ ଖୋଜୁଥିଲେ ସଜନୀ, ସେ ବାବୁକେ ପରେ କେଡ଼େ ନି କେଡ଼େ ଅସୁବିଧା ହେଇଯାଇଛେ, ଆର୍ ତୁମେ ସେ ବାବୁ ଘରେ ଆସବାର ତକ ନ ଅଟକେଥିବ ବଲବ। ହେନ୍ତା ହେଲେ ଅଟକେଥିବ ସଖା, ମୁଇଁ ଆସୁଛେଁ।